อาตนาโดนิณท้องงายะ60นี้ก็สาตะกระเถ่าต้องอย่าง80ปีนี้ปยาตุลาปีนี้2019นี้สนวริละ20เยยังกุไดนิตาจีตะเกตตะမြို့เนี่ยမှတ်တော့ရံကြီးရက်ွက်ဘုရားဝေယဝိသတမယောကြီးအတွင်ဆင်းခြင်းပါပြုလို့အပ်သည်နှစ်ဖက်မိဘများဖြစ်ကြသောဥတောင်းအေးတော်များအေး อุเตวิโตมยัญญะโตมิญญิณุอายีสุอมุทาภิอุสโสโสอุญญัญญะเยมุตัสระเยเนยินจิมุวัญญิฐานะเนสนิดอจิจิไคตมิมัตติริแทไคโสมัชวียีแทไคโสมัมโมตันตะเมปิตาสุโรอิสรุฏฐะอเจยเมี่ยวซินจิมะปิโลอะติ Mīpā Jēsūsā အထုတရားဝယ်ဓမ္မသဘင်၌ဟောကြားအပ်သောမထေမြတ်တို့၏အမတ္တရာစကားအများအပိုင်း136တရားဒေသနာတော်ဒီကနေ့ညဓမ္မသဘင်ခန္ဓာကိုယ်ရွှေဘုန်းတော်သခင်ရှင်တော်မြတ်ဖရာ၏မဟာကရုဏာဂုဏ်ကိုအာယုံပြုကာတိကျူးဖွဲ့စွာအပ်သော โอนันตปนามอาทิตกถาโหยิสุปูโซจินภิญสัตติญญายะอะยะโอกัปปะโกติหิปิยะปะมิยังกาลังกรณโตติทุกขะราณิเขรังกะโดโลกะหิตายานาโถนะโมมากรุณิกัตตะตัตตะโยนาโถวินิยะมะสวาตัตตะวะอิ ฉันทาสีบาลุลาตองดะกงบองคาทะภิญนาถญีญาจินสินโดญะพะยาติกัปปะโกติหิปิกะเรกะบาอะเยตั่วอะตินชาโดภิญโนแลอัปเปมียันยีตั่วไตตาพ่อพะยาจิงหามะสวนไหนมาโดกาลันลิอะตินฉีตึ้งนี่กะบาสีจาโดกาละปะลุง โลกหิตายะตัตตโลกะอิอโจสีบวโลกาอดีตกะรณีองค์สาอัตถะฉิละเองกามิตรจีมาตมิตาเนตถาสนิสุญญญีหุจัตติทะเวงาตั่วอสุอลนเคยินโตมุโรโกกรณโตพะยาภิญญีตันจูกุอาถุโตมุยาติภิญญี เขรันเลเฉียนลงอัตตสงเนยะณะลงเสวังกุรออิเปมัญญินทุกะโดบวะตะนันจิ่งพะมะสวายอดโดมุเกยะชาลิภิมหากรุณีกะตะตะตะวะมะยินเวตาเกตุตะนาฉิกขิมากรุณาสิ้นสิ้นโดมุโตตะตะนะตะตะวินิยะมะสวาตัตตวะอิ ฉันทาสีบาลุลาตองดะกงบองคาทะภิญนาถญีญาโทชินโนมยะพะยาอานโมอยู่ติเปียงเปาะมันโกลิยอภิกระโรยโจสิขโคจินติอัตถะเวดุสิ้นสิ้นมะตุยผิดบาสิตะดี มัทธิเมตตุอิอมัตตยสกะอะปายตยะ36พุทธมยัสสวาอิตะภิตาวกะยะหันตะมัทธิเมตติหายัสสวะพะยาลัญญ์เจอะไตเตยะธรรมะโกจิ่ญจั่นจุกุอัธถ์ไล่ทะมาศีเนกะคินิตาริ ကိုယ်အောင်ရှင်းပြနိုင်လို့ပဂရိတန်ဆေမောမြတ်တဲ့စိတ်ဓာတ်အခြေအနေအားဖြင့်ထိုရဟန္တာအရှင်မြတ်တို့ရဲ့စိတ်နှလုံးဟာတုန်လှုပ်ချောက်ချားခြင်းမရှိဘဲနဲ့တိမတ်စွာနေနိုင်တဲ့အစဉ်ရရှိသွားကြတာဖြစ်တိမတ်စွာနေနိုင်တဲ့စိတ်နေသဘောထားကိုတာတိဂုံလို့ခေါ်တယ်တာတိဂုံဆိုတာအကောင်းလာလဲ
ပြောမှုအဆိုးလာလဲမမဲ့ဘူးလို့ဆိုတဲ့အထိပ်ပဲเนาะကောင်းတဲ့နဲ့တွေ့လို့ရှင်လဲစိတ်ဓာတ်အနေနဲ့တုံလို့တာမျိုးမရှိဘူးမကောင်းတဲ့နဲ့တွေ့လို့ဆိုရင်လဲစိတ်ဓာတ်အနေနဲ့ကြောင်းရွတ်သွားတာမရှိဘူးတိမတ်တဲ့စိတ်နေသဘောဓာတ်ကိုရရှိသွားတယ်အဲ့တော့ယဟန္တာဆိုတာတိမတ်တဲ့စိတ်နေသဘောဓာတ်ရရှိတဲ့ပုဂ္ဂိုလ်တွေကိုဆိုတော့ ကောင်းတဲ့နဲ့တွေ့လဲပဲတုံလို့၆၆မရှိဘူးမကောင်းတဲ့နဲ့တွေ့လဲတုံလို့၆၆မရှိဘူးဆိုတော့ကြောက်တောင်ကြီးများဟာအရက်လေးမျက်နှာပဲကဘယ်လိုပဲပြင်းထန်တဲ့မုန်တိုင်းတွေတိုက်တိုက်ကြောက်တန်တွေဟာကြောက်တိုင်ကြောက်တောင်ကြီးတွေဟာရင်းရိုင်သွားတဲ့ဆိုတာမရှိဘူးတိပိနေကသာရင်းရိုင်သွားတယ်အိနေကသာရင်းရိုင်ပြိုလဲသွားကြတယ် ကျောက်တော်ကြီးတွေကြတော့မြေမြပဲပြင်းထန်တဲ့လေးတိုက်တိုက်မူလနေရာကရွှေသွားခြင်းလည်းမရှိဘူးတုံလှုပ်ချောင်ချခြင်းလည်းမရှိဘူးပကတိတိမတ်စွာတိရှိနေတယ်ရဟန္တာပုဂ္ဂိုလ်တွေမှလည်းပဲလောကရန်ဘုံတိုင်းတွေဘလို့ပဲကြုံကြုံသူတို့ရဲ့စိတ်နေသဘောဓာတ်တွေဟာတိမတ်တိငြိမ်သွားတယ်လို့ အဲ့ဒီလိုပုဂ္ဂိုလ်မျိုးယဟန္တာလို့ခေါ်တယ်။ဘုန်းကြီးတို့တွေကမကောင်းတဲ့ပုဂ္ဂိုလ်တွေရဲ့စိတ်ဓာတ်ကအမြဲတမ်းလှုပ်ရှားပြီးရိမ့်ရိုက်နေကြတာဖြစ်တယ်။ကောင်းတဲ့နဲ့တွေ့ရင်တမျိုးမကောင်းတဲ့နဲ့တွေ့ရင်တစ်ဖုံ။လူတို့ရဲ့တုံလှုပ်လှုပ်ရှားရိမ့်ရိုက်မှုဟာထင်ရှားတယ်။ဒါကြောင့်မို့ကောင်းတဲ့လောကရန်နဲ့တွေ့မကောင်းတဲ့လောကရန်တွေ့လူတွေရဲ့စိတ်ဓာတ်အကြံခံမှုမရှိဘူးလို့သူပြောတယ်။အဲ့တော့ကြံခံမှုရှိအောင်လုံးလို့ရလားလို့ဆိုမြတ်ဗုဒ္ဓရဲ့အဆုံးအမလမ်းစဉ်မှာစိတ်ဓာတ်ကြံခံသွားအောင၄ချက်နဲ့နီးဆိုတာရှိတာဖြစ်တယ်။အဲ့ဒီ၄ချက်နဲ့နီးတိုင်းစနစ်တကျလေ့လာသွားမယ်ဆိုလို့ရှိရင်၄ချက်သွားမယ်ဆိုရင်ကြံခံတဲ့ အနေထားမျိုးတိမတ်တဲ့စိတ်ဓာတ်မျိုးရရှိပိုင်ဆိုင်သူဖြစ်မှာပဲအဲ့လိုမဟုတ်ဘူးဆိုလို့ရှိရင်တော့တမအားဖြင့်လွတ်ထားလို့ရှိရင်လူတွေရဲ့စိတ်ဓာတ်ဘာနဲ့လားသရံတူတယ်လို့ရှိရင်အာနွဲ့အာပြော့တဲ့ကျူပင်ကိုင်းမဲ့နေတွေလိုပဲဒီဘက်ကတိုက်လိုက်ဟိုဘက်ရိမ့်ထွက်သွားလိုက်ဟိုဘက်ကတိုက်လိုက်ဒီဘက်ရိမ့်ထွက်သွားလိုက်နေ လေလေးမတို့လိုက်နဲ့တို့လိုက်တာနဲ့တပြိုင်နက်လှုပ်ရှားရင်းရိုင်ပြီးတော့နေတာအဲ့ဒီလှုပ်ရှားရင်းရိုင်နေတဲ့စိတ်ဓာတ်ကိုချန့်ခိုင်အောင်ရသော်ပြဟောကြားဆုံးမတဲ့တမထချင်းစဉ်ဝိပဿနာချင်းစဉ်လို့ဆိုတယ်ဓမ္မလမ်းစဉ်နေနဲ့ကျင့်သုံးလိုက်မယ်ဆိုလို့ရှိရင်စိတ်ဓာတ်ချန့်ခိုင်တည်ဆောက်လို့ရတယ်လို့အဲ့ဒီစိတ်ဓာတ်ချန့်ခိုင်မှု ရဟန္တာပုဂ္ဂိုလ်လောက်စိတ်ဓာတ်ချန့်ခိုင်မှုမဖြစ်သေးတောင်မှပဲအတော်အသင့်စိတ်ဓာတ်ခိုင်မှမှုရအောင်ကတော့လူတိုင်းလူတိုင်းဟာလေ့ကျင့်ထားတဲ့အရာပဲဖြစ်တယ်မိမိတို့စနေလုံးဟာအလွယ်တကူတုံ့လှုပ်ချောက်ချားတတ်လို့ရှိရင်ဘဝမှာတည်ငြိမ်တဲ့အနေအထားမျိုးကိုရရှိမှာမဟုတ်သည့်အတွက်ကြောင့်မတည်ငြိမ်ရင်းရိုင်းနေတဲ့ပုံမှာ ချမ်းသာမှုဆင်းရဲမှုဆိုတာတွေဟာအမျိုးစုံဖြစ်ပြီးဘဝရဲ့အနေအထားတစ်ခုဟာခိုင်မာတဲ့အနေအထားမျိုးမရောက်နိုင်ပဲနဲ့ရင်းရိုင်းလှုံ့ရှားလို့မဖြစ်တင်တာတွေဖြစ်လို့ဘဝတစ်ခုကောင်းရတာနေဆိုးသွားတယ်ဒီလိုအနေအထားမျိုးတွေကိုရောက်ရှိသွားနိုင်တယ်ပေါ့ဒါကြောင့်မို့စိတ်ဓာတ်ချမ်းခိုင်မှုအတွက်လေ့ကျင့်ရမယ် အဲ့တော့စိတ်ဓာတ်ထဲမှာမချမ်းခိုင်တာဘာကြောင့်လဲလို့ဆိုလို့ရှိရင်လောဘဆိုတဲ့လူခြင်းမှုသဘောတရားလွှမ်းမိုးခံထားလို့ရှိရင်အဲ့ဒီစိတ်ဓာတ်အကျန့်ခိုင်မှုမရှိတော့ဘူး။ပျော့ညံ့သွားစေတတ်တဲ့အရာပဲဖြစ်တယ်။နော်။ဒေါသဆိုတဲ့သဘောတရားစိတ်ထဲမှာလွှမ်းမိုးထားပြီဆိုလို့ရှိရင်စိတ်ဓာတ်အကျန့်ခိုင်မှုမရှိတော့ မောဟရီမမနာရီအိဒါရီမစ္စရိယရီလို့ဆိုတဲ့စိတ်ရဲ့အညစ်အကြေးတွေစိတ်ထဲရောက်နေသွားလို့ရှိရင်ဒ
to say ha, mala mabba, magaune pong yei di u pia po si biro, chan kai mu ane da. Say ye pong yei di mala wu su yin, yo ye pong yei le la ti kai ta me pia de mo. Da jiao, ya sa bia ye so ma ma. Shoku la on pia nam ho kwe ne, say ku la on pia mu ha, da pia ye so ma ma. Loka luri garo, nisen ne emya, mangali shima yapiro, shokana gojigo lapi nyare, todo, adwin seikuro, piemu mita nichane, adwin seiku pienyaya ma pshete, shokana sura pien pien pietwara ma pshete, tute lama mhofu, sena jini, gaivere pokuri, go go mala lao, miyoso pieno leve, And they don't need to link us. Jala rekama, ala basura, bien bien, and sonshong doma, pepsi. But all young sangi dan luci mi melu. They were yen la vi solution. Come on, my jazani yala lu. But all young gida me yanai moosura. Go my future men and let you do our belly. E palelin, paleluni lu. Tuari sini jenah pshetan lebe. Dachambi, dachang, piyotre tuabi. Ayosu jitan nebuwa mayauchimi me yau tuaja. Daha yoha piyen piyate leo turu solu lebo. Nande yajaro mahofu. Kusay leo piyen lai leo shi. Say su say maiti ha. So vado. Lova jire se gu piyen lai leo shi. Lova di ne tuare. Lova jau ayosu ram shiro hu. Lova jilu yusure jiddi mishiro. Dhoda chi nira u dhoda u piubhyan lai lu. Middha tawwimbi naluna ijan dhabi sui. Dhoda jau yusura miu mishivene. Shukhana kuwa chi nubaya phila. Singliha dhudela. Lova ye lomu makhayavu. Dhoda ye lomu makhayavu. Moha ye lomu makhayare. Luriye seymavu. Phapshita-dalese, lo-de-na-ne-ma-lo-de-na mati-hu, pyo-de-na-ma-pyo-de-na mati-hu. Mati-di-dwa-chao, ma-lo-de-na-gu lo-mi-re, ma-pyo-de-na-gu pyo-mi-re. Lo-de-na-ne, lo-de-na-jaro ma-lo-mu, ma-lo-mi-hu, pyo-de-na-ja ma-pyo-ve-ne-mi-te. Erima, koyo-ka-ha-ri-pshibhi, jo-so-yo-mu-ri-pshibola. Moha-ga yin-yin-li-ne-dokha-pira. Tu lo dham yari ha, aloe ri, chori ji pshita. Kanyu chanda miyasi nai mu, moha sura, no? Dhoda luro, tu ga, hu hu dai nai ma lo dhapu. Loba lule, miyana chu ma tui u. Todo, moha sura, ya ga, mati lo lo lai lo shi, aloe maari ga, chi ma zwa pshita. Danya wo po viro, dhokha pire, sura po, no? Lwetwabhi sulai lusin, eri alweha piyanku sabo, madama khayene alwebe. Moha pshita deviro madidha jau dodo, lwema lai bishwin, teke chakwaare thi yautwa om pshisira moha. Erenlu lomarada moha sure, jeneha kilitariye ko. Yobhata om lute, nisane deku, nyaswabhya soma ora pethara pshita. Tigni mati miyantu ye amatiya saka shene nilone ma turu ye saita digu turu palu piyenge dale saiko piyena ha sainewe piyena ha phyate atwi khogu piyongnwe chin a phyate saiko piyenu ya upamareku lare pare tindere lu twi lu shi yin tamme muri phyate na malahu mabahu yonzi ya Kalanan kakwawa chichinu. Satsu yonshawari umyene soroshin. Dredamu swami phila. Mongzeya lu shumyene roshin. Dodari pshimave. Mongzeya mashivu. No. Tuye kongwati bari shire suragu. Kongwaku shabi. A kongwaka jile roshin. Ludiyauha. Chikhenzeya le kongme.
ตัวมหุตนะเสียละก้องคู่ก็ผิดละมงเสียเนี่ยด้วยรู้สิทีดูมันเนี่ยเราอ๋อมงตัวไหนบ่เอริเย็นเนี่ยก็มงเตียพาริเนี่ยเผชาอย่างมันเลยสุราญาศพยาพอจาทีนี้ยานามาทีเนี่ยดูเยเสียเนี่ยก็มงหมู่เผชาได้นิสสนิตคู่เลยมาตั้งนายอยู่ชายอ๋อทีนี้ก็บามาเลยเว้ย มีดาสุเลยมีดาสุด้วยมาหมดบางทีตั้งแต่เจนี่ด้วยมาเลยตั้งแต่เจนี่ด้วยหมดชักว่าเทมาเลยชักว่าเทมาหมดดูเนี่ยดูมันจะจะมองยาสุเลยมองสักการีเปียวชาสุราเดียดีกันนี่เข้ามาปูมยาละให้ speech ตัวเขาอ่ะมองเดียร์เดียอ่ะมองสักการีเปียวบีอ่ะมองบัวมูรีดีกันนี่เข้าลูเรียเจนี่มาปูมยาละ บ่มีอะไรที่จะจับตาพาเจนเลยที่มันขันเองมุตามีเจนเลยที่มันขันเองมุยี่กูมโนมาเช่นเช่นเลยเว้ยตัวที่เบียดตาที่เบียดพี่บีก็ว่าโลกอาจิมาที่ยาสมุรีตัวป้อนนี่ฮะอ่ะมองสิ่งที่มีอะไรลูกเบียดเด็กบ่เอรีมองสิ่งที่กูชอบชาเร่นิสเนติกูมีอะไรสักอย่างก็ดวงเอเรนเนี่ยบอกนะชอบจะอย่างเอเรียหอบอย่างเอเรียพี่ลูก ทีนี้คุยเรื่องเดียวยศวิยาสมาร์ตอาจารย์ไล่หน้าจันทร์ตัวมุดลงมาเด็กที่มันทีมยังก็มองที่อะไรกูตู้เป็นลูกชอช่างเองเลยสุนากูยานามันทีมยังมีเพื่อนร่วมกันรบชะมัดดัดลูกคอร์ตัวเราที่มีอยู่กับปูน่าเต้าเย่ตาพี่เด็กปูน่าเต้าเย่ตาพี่ยังก็ ยศวิยาสิรุนจังหน่อยอยู่ลูกคันเนี่ยป่วยมาพยาธิยานาเลียรอยเย็นเนี่ยก็ตราเดียริพิเดเอริเย็นเนี่ยก็ตราเดียกูจำอยู่บีรอตาตราบ่าวเวบีย่าสอบยาส่งมาได้ตีละใครไงมามายัดดีเช่นต้องบีแต่พระเจ้าเนี่ยกูอัดเอาได้สิทธิ์ที่เนี่ยมู่โจซานแต่มาดียาลาบีสุเรียกมา ตัววัดยาเย่มันกูติมีอ่ะวิปัสสนาเนี่ยเนี่ยเส้นยันต้องได้ผู้คนรู้ดิเอร์ลุลงดีด้วยเจ้าตัววัดยาเรียบออกมาสิบเอ็ดยิ่งเว็บบุรีอันนี้เส้นเดียบีโร่ด้วยดาวมุสราเพชรชายนี่ด้วยดาวมุกินีด้วยเจ้ามงดีมุสราเลยเพชรชายวิพิณฑ์ตาเช่นเนี้ยก็สิ่งเดียวปูเรียวเส้นเท่าไรนี่ด้วยเจ้าเราสมา เสียตั้งเสียมุ่งเนี่ยพี่พี่สาวเนี่ยที่ยังที่มาเดชเสียดังกูอยากไปยันน่ะบอกกูจีบเสียตัวเนี่ยเอริยันน่ะบอกกูจีกูทว่าถ้าเอาลูกผู้ลูกบ้าเพี้ยเอาลูกผู้โมหะเพี้ยเอาลูกผู้สัวมาเลยกูพาเนี่ยอุบมาดูรู้สิมีดอกไก่มีมีกูมีเยี่ยวมีโชลุสิมีเหล่ามาโมหะผู้ แต่เกิดเด็กก็ตัวช่วยโอ้คะแนนต่ำต่อมาแบบเช่นเดียวน้องคุณก็ลองซาซีดีนะมามีเช่นไรโอ้คะแนนต่ำต่อข้างสี่นี่ข้างสี่นี่เลยสรุปสิตอนนั้นมีลองมุลองว่ามีลองมุโมหะมีลองมุสว่าเวลามาเลยข้างไม่ชิวสุดเลยใช่ไหมมีดาวโพสว่าลองแค่นั้นยันเนี่ยตอนนั้นมีสว่าลองว่าลองว่าชิวลุ ไม่ยันไหนเนี่ยนี่ท่าที่ไหนเนี่ยนี่ท่าพิจารณาเลยตัวพ่อหน้ามีหนุ่ยก็แต่งเอาวัวละนะสุรยศวิญญาณเลยเถอะก็พ่อหน้ามีหนุ่ยเลยก็ตาตาเราวางเว็บบี้ยังขันยังหาพ่อตาคู่พี่เอาเนี่ยนะท่านดูพ่อตาคู่พี่เอาลูกศิษย์มูลาพ่อตาเวนิกาทว่าท่าช่วยจาระท่าสบายว่าคันนี้คือเลยชิมาเวทามีวะเนาะ กูมูละกูเวียบาดากาเดชาบาดาเรกูพยองโลชิบาดาเวนิกาโอ้ทว่าทรานิชิจักปงนาเอกาเลเวตุรุกะพิมนาสุเรฟเวสิเดียกอรวาบูระจารอตมนาสุเรฟเวสิเดียพิมนาสุเรฟเวสิอะไรวิตมนาสุเรฟเวสิกูกูพยองดวาระทว่าทรัศยาเรกูพิจิตรบ่ถ้าจะมูสิทันนูเนเรปกุริกา
ပြမနာဖြစ်ပါရဲ့တန်နဲ့တမနာဖက်ကိုတွားရမလားတမနာတွေကိုအောက်ကျွေးရမလားဆိုပြီးတော့မကြည်နိုင်မချနိုင်ဖြစ်ပြီးတော့မြို့ရဲရွာရဲတွေးတဲ့အခါတွေးတိုင်းအဆဲခံရနော်ဆွဲခံဟိတ်စဖီဂျင်တွေမကဘူးခုခေတ်ကတော့ဆဲတာတမျိုးဆဲတယ်ဖေ့စ်ဘွတ်ကဆဲတာခုဟောအဲ့ဒါလို့ဆဲတယ်ဆိုတာပဇန်နဲ့ဆဲတာအဲဒီတော့မဟုတ်ဘူး အခုခေတ်ကျတော့ပဇန်နဲ့ဆဲတယ်လက်နဲ့လည်းရေးပြီးတော့ဆဲတယ်ဆိုတော့နှစ်ခုစလုံးမှာဆဲတာပဲတူတူပဲเนาะဖုဒ္ဓဝါစာဆိုတော့ဆဲရေးတိုင်းတော်မှုတွေလောက်ကြအဲ့ဒီဆဲရေးတိုင်းတော်မှုနဲ့ပတ်သက်လာလို့ရှိရင်စိတ်ဓာတ်ကြံ့ခိုင်မှုမရှိတဲ့ပုံကိုယ်တွေကဒေါသနဲ့တုံ့ပြန်တတ်ကြတယ်ဒေါသနဲ့တုံ့ပြန်အခုပြမတတ္တဆိုတဲ့ရဟန္တာဖြစ်သွားတဲ့ ဖြစ်မနာကနေပြီးတော့တမနာသူတော်စင်ဖြစ်ပြောင်းလာတဲ့ပုဂ္ဂိုလ်ဆဲကြဘယ်လိုပဲဆဲဆဲသူ့ဆဲနေတယ်လို့တောင်မှမထင်ရတော့အောင်သူဟာလက်တော့မကြည့်တဲ့ရင်းရိုင်မှုမရှိတဲ့အနေထားမျိုးရောက်တာเนาะဆဲတာသူမကြားရသလိုပဲနေလိုက်တယ်ခေါင်းနဲ့လည်းမထည့်ဘူးဆဲတာကို လက်ခံပြီးတော့တုံ့ပြန်လိုက်လို့ရှိရင်သူ့ပေးတာကိုကိုယ်လက်ခံတယ်လို့ဖြစ်သွားတယ်။ရသော်ဘုရားကလည်းဟောတယ်ကိုယ်လာဆဲလို့ရှိရင်နဲ့မှတ်မထားနဲ့နားကကြားလဲထုတ်ပလိုက်နားနဲ့ရင်ထဲမရောက်စေနဲ့ရင်ထဲမရောက်စေဘုဘမှာဗာနဲ့တူတော်စေလက်မခံနဲ့လက်ဆောင်သူကကိုယ်ကိုလက်ဆောင်လာပေးကိုကလက်မခံလက်မခံလို့ရှိရင်ဆဲတာသူ့ပါးစပ်ကထွက်တဲ့ อายุตมาตาဖြစ်တယ်ကိုယ်စီမြောက်ဘူးကိုကဒေါသနဲ့တုံ့ပြန်လိုက်ရင်လက်ခံလိုက်ရရောက်တယ်အတိမပြုတ်လိုက်တာလေငါဆဲတယ်လို့ကိုအတိမမပြုတ်နဲ့လို့ဆိုလို့လေပေါ့အဲ့လိုနေကြီးပါလားเนาะငါဆဲတယ်လို့တောင်မထင်ဘူးသူဆဲတာသူ့ဟာသူဆဲနေတာအယူတယောက်လို့စိတ်ထဲမှာထားပြီးကိုယ်ဆဲတယ်လို့တောင်မှပဲအတိမမပြုတ်လာပြီးတော့အယူလုံလိုက်တယ်လို့ဖြစ်သွားတာပေါ့เนาะ အဲ့လိုမြတ်စွာဘုရားကိုယ်တိုင်လည်းပဲဆက်ခံရတာအခုဒီပြမတ္တတဆိုတဲ့ရဟန်းလည်းဆက်ခံရှင်သာရိပုတ္တရာဆိုအဆက်ခံရယုံနေမကဘူးအရိုက်တောင်ခံဘယ်လိုရိုက်ထားတော့ဆိုရင်အခုလိုပဲပုံနာတယောက်ရှင်သာရိပုတ္တရာဆိုတာလည်းပြမနာလူမျိုးကပုံနာမျိုးကနေသာသနာပေါင်းဝင်လာဝင်လာတော့ ကြည့်မရတဲ့ပုံနာတွေကရှင်သာရိပုတ္တရာခုံကျေးဇူးစကားကိုကြားရတယ်ရှင်သာရိပုတ္တရာဆိုတာသိခံနိုင်စွမ်းရှိတယ်သူ့ကိုဆဲဆဲရေးရေးရိုက်ရိုက်ပုတ်ပုတ်သူဟာလုံးဝမတုံ့လောက်ဘူးဆိုတော့အဲ့ဒီပုံနာကစမ်းသက်တဲ့အနေနဲ့ရှင်သာရိပုတ္တရာဆွမ်းခံလာတဲ့အခါနောက်ကနေလိုက်ပြီးတော့ကြောကိုထုံးနဲ့ရိုက်တယ်နော်တဘုံဘုံရိုက်တယ် အဲ့လိုရိုက်တာရှင်သာရိပုတ္တရာကလှဲ့တောင်မကြည့်ဘူးတူရိုက်နေတာ။ဟောရဟန္တာပုဂ္ဂိုလ်တွေကြအဲ့လိုတိမတိနေသွား။ဆဲတာတော့တာထားရိုက်တာတော့လှဲ့မကြည့်ဘူး။တည်တိုင်းသွား။အဲ့ဒီပုံနာဟာဒီလိုသီးခံတဲ့ရှင်သာရိပုတ္တရာကိုလှုပ်တော့ပဝန်းကျင်ကမြင်တဲ့လူတွေကဝိုင်းဝန်းပြီးတော့တမကြတာပေါ့ခုခေတ်လို့ဆိုလို့ရှိရင်နော်ရိုက်ရမလားဆိုတော့အဲ့လိုသူတို့ခါနဲ့သူရ တော့အခုဒီပြမတ္တတဆိုတဲ့ယန္တာသူမြတ်ကိုလည်းပဲသူတို့လူမျိုးအတိုင်းဝိုင်းကနေဝိုင်းဆဲတယ်ဆဲတဲ့အခါမှာသူကတုတ်တုတ်တော်မလှုပ်ဘူးဟောမလှုပ်တော့ဆဲတဲ့လူကဘာဖြစ်လို့ဆဲတာကိုခံနိုင်ရင်ရှိတာလဲလို့ဆိုတဲ့အခါသူပြန်ပြောတဲ့အမှတ်တရားစကားလေးတွေကခွန်ကြီးတို့တွေနဲ့အဲ့လိုခံနိုင်ရင်ရှိအောင်ဘယ်လိုကျင့်မယ်ဆို ပြောနော်အဲ့ဒီမှာပရမဇုံစပြောင်းလာတော့အကောဋ္ဌတခုတော်ကောတော်ဒန္တတသမစီဝိနောကိုယ်စိတ်ကိုဆုံးမထားလို့ဒေါသဆိုတာမကောင်းဘူးလို့ဒေါသရဲ့အပြစ်ကိုသိတာစိတ်ကိုဆုံးမလို့ရှင်ကိုယ်ရင်ထဲမှာဖြစ်တဲ့ဒေါသကမကောင်းဘူးဒေါသမကောင်းလိုက်ပုံကတော့ချစ် ရှင်တွေကဒေါသဖြစ်လာလို့ရှင်အယုဒ္ဓအနတ္တ
ลูกจ๋าเนี่ยมาไม่ပြောเยอะเลยสกาฤตปล้องออกตัวเลยยะเท่มายําผิดตาฤตล้วยจ๋าเนี่ยมอล่ะมาจ้างออกมนาตาใส่ราดอดาภิเศษแช่กวยดาเว้ยเลยเนาะปะซะแท้ก็ไม่ถั่วตินในสกาฤตยูยูตําสิกงปกติใส่เนี่ยลุกออกมามล่ะไม่เลิกออกดอดาภิเศษรู้สิตะคาตะเลยยะเท่มาด้วยเลยคงปอกนี่จ้ะเนาะดอดาถั่วลงดอดาโหจีลงอ่ะจีเนี่ยค่ะ คงปอกปิรอกปะซังก็เลยถั่วตะญาสกะลงนี่ฮะญญญันเนี่ยสกะลงนี่เนี่ยเสียจาเยชาเลยเอริมาอกอฏัตตะกุฏโฏกอฏโฏเลยရှင်เนี่ยมาอมงสิทธิ์สรว่าแล้วไม่ရှိสิทธิ์สรเลยไม่ရှိได้ปกปู่มาบลุลุดอทะถั่วมะเลยดาภิพ่อยิรุฤดิยอญญเนี่ยมาดอทะสรว่าศีลาสรศีล ဒီတိုင်းနေရင်တော့ဘယ်သူမှဒေါသမဖြစ်ဘူးရှင်ထဲမှာရှိသလားဆိုရင်ဟိုမပေးရသေးသည့်အတွက်ကြောင့်ပိုစစ်တစ်အနေနဲ့ရှိတယ်လို့ပြောရမှာเนาะပိုစစ်တစ်ဖြစ်နေတယ်ပေါ့ဘယ်လိုနေရာမှာဒေါသဖြစ်လာတော့ဆိုရင်ကိုယ်ကိုစော်ကားတယ်လို့ယူဆတဲ့နေရာမျိုးကိုမကြိုက်တာကိုယ်ကိုလုတ်ပြီဆိုတဲ့အခါမျိုးကြာထောင်းကနေထွက်လာเนาะဒေါသ เออคุยเนี่ยมาดอดาสว่าชื่อกูไม่ใจทางเนี่ยตุยลาไปกูก็เดียวๆก็สอกาหมอก็เปล่าลาไปส่วนชุได้เนี่ยดอดาผิดล่ะเออกูก็แซ่หนีดาตองมาเว้ยอติมันไม่อยู่เว้ยเนี่ยสิ่งไม่ซู้เว้ยเนี่ยหนีไหนดาฮะရှင်เนี่ยมาดอดาอ่ะโพสิทีฟกูไม่ใช่หรอกกูเนกาทีฟขึ้นนี่ไปรู้สรุปเนาะရှင်เนี่ยก็ดอดาอมงสิทธิ์ดิกู นักเก็ตติဖြစ်အောင်ဘယ်လိုလုပ်မလဲเนาะပိုစစ်တစ်ဆိုတာအခုခေတ်ဆေးဝေါ်ဟာရာနဲ့ပြောမှာဆိုလို့ရှိရင်เนาะလူတွေနားလဲလို့ဒီစကားလုံးကိုသုံးပြပိုစစ်တစ်ဖြစ်တယ်ဆိုတာဖြစ်နိုင်ခြေဖြစ်ဖြစ်နိုင်ခြေဆိုတော့စီတဲမှာစီဆိုတာအလုံးသိကြတဲ့အတိုင်းပဲเนาะတည်နေချက်ထားတဲ့စီ ตุปุมาอเนถาရှိလို့ရှင်အဲ့ဒီစီဟာတစုံတစ်ခုနဲ့ရိုင်းလိုက်နှက်လိုက်ပဲလက်နဲ့တီးလိုက်ပဲစီမျက်နှာပြင်ကိုတီးလိုက်ပဲဆိုစီတန်ထွက်လာမှာသိချာအဲ့ဒါစီတန်ဟာ possibility အနေနဲ့သူ့ထဲမှာရှိနေတယ်လို့သူတို့ပြောတယ်တကယ်တော့အတန်တရားအဲ့ဒါရှိနေတာဆိုမရှိဘူးမိကျဖူးဝဲကြည့် guess မိကျဖူးလေးကြည့် guess မိကျဖူးလေးဟာ มีชีลาแล้วสมชีมีชีเห็นปูเรลောင်းเนี่ยอโคถั่วเนี่ยดามีเยตัวว่าตลอดตู้เดียวก็บิ้งเล้ကိုဖိပြီးတော့ချက်လိုက်မယ်ဆိုရင်မီးထွက်လာ။ဟောမီးဖြစ်နိုင်တဲ့အနေထားတော့ရှိတယ်။အကြောင်းတစ်ခုထပ်ပို့လိုက်ရင်မီးကဝေါခနဲ့တောက်တယ်။အဲ့ဒါလိုပဲကက်ဆက်မီးကက်မီးချက်တဲ့ကမီးဖြစ်နိုင်တဲ့အနေထားရှိသလို့ ဘုန်းကြီးတို့ယင်တဲ့နှလုံးထဲမှာလည်းဒေါသဖြစ်နိုင်တဲ့အနေထားတွေရှိနေတာကိုပိုစစ်တစ်လို့ခေါ်တယ်။အဲ့ဒါတစုံတယောက်ကလက်နဲ့ဘိန်းလုံးကိုဖိပြီးတော့ပုတ်ချလိုက်တဲ့အခါမှာမီးရဝေါခနဲ့တောင်းတာ။အဲ့ဒါလိုပဲကိုယ်ကိုတယောက်ယောက်ကလာပြီးစော်ကားလိုက်ပြီးဆိုရင်ဝေါခနဲ့တောင်းတာ။အကြောင်းတစ်ခုပေါင်းလိုက်တာနဲ့ဝေါခနဲ့တောင်း။အဲ့ဒါကြတော့ activate လို့ပြောနော်ပိုစစ်တစ်ဖြစ်တာအနေအက်တီဗိတ်ဖြစ်သွားတယ်ချွတ်လွန်လိုက်ဖြစ်သွားတယ်အတန်းစောင်းလေးကြည့်ဒီတိုင်းစပွဲပေါ်မှာအလှတင်ထားရင်စောင်းတန်ဆိုအောင်ကြားရဘူးလေတရားဟောကနေပြီးတော့သခြင်းတိမဲ့ဆိုသခြင်းမျိုးစုံတွေထွက်တယ်အဲ့ဒါသခြင်းတန်တွေထွက်လာနိုင်တာဟာထွက်လာနိုင်တဲ့အနေအထားရှိနေတယ်လို့ဆိုအနုတ္တိယဆိုတာ อนุรูปังการณังละเภทวะอุปัสสติเต็นเดียวได้อาจารย์ตะคู่ถ้าป้องไล่มั้ยส่วนผิดล่ะก็อนุตยาลูกขอเลยเนาะผิดล่ะไหนเนี่ยอเนถาตะคู่ရှိတာอะอนุตยาเนาะอาจารย์ตะคู่มาล่ะเนี่ยล่ะเห็นผิดมั้ยสว่าสุ gas โอหาดีได้นี่มีไม่หลอมอะนี้น้าตั้วไปมีฉิไล่มั้ย gas โอพ่นไปมีฉิไล่มั้ยส่วนมีตอก အကြောင်းတစ်ခုထပ်ပေါင်းလိုက်တာ ਨੇ ပြန်ဖြစ်တယ်အဲ့ဒါမျိုးလို့
ทุกข์เนี่ยตุ้ยได้ตุ้ยได้ไม่ใจทานเนี่ยตุ้ยได้ตุ้ยได้ยินเนี่ยทอดาพวากันเนี่ยปอละเนาะทีเนี้ยลงมาเลยทุ่นด้วยใจทานเนี่ยตุ้ยยินพวากันเนี่ยเพียงละเอลูกปอละอะกูยังน่ะบังกูจะรอพอเราไปลาใต้ใต้สวัสดิ์แก๊สมีจิไม่หอบผู้แก๊สมีจิพี่โอ้เนาะ เป็นองค์ปุถะโมโหเป็นเนี่ยนั่งเลี้ยวปนในนี้มีเท่าไหร่มาปุถะไหนบุเนาะช่วยอยู่ตรงช่องตะคุณแล้วเนี่ยพี่ชาวบ้านมีเท่าไหร่มาเท่าไหร่บุเอร่าลูกเอ๋ยมีเท่าไหร่ในนี้ยามาตอนเราลูกบ้ามามีเท่าไหร่เอร่าอย่างนั้นอ่ะปุ๊กเย็นเนี่ยนั่งลงเนี่ยมาทอดาสุดเลยข้ามมาชีวิตด้วยจ้ะเป็นลูกเว้ยปนในนี้มีส่วนเท่าไหร่มาโมโห รู้สึกเลยบ่เนาะเอ็งรู้เพี้ยอ่ะเอ็งก็จะตั้งกูโตก็โตเช่นนี้มาทอดาสุดละปุ๊บสิที่นี่เนี่ยกูปุ๊บสิบอลดีนี่เนี่ยกูไม่ใช่ผู้เพี้ยนใจกูไม่ใช่ผู้สุดเลยปุ๊บกูมาเป็นลูกบีโร่ทอดาสับเชื่อมาเลยไม่เพี้ยเอางะตัวกับลูกทารุ่งทันทัดตาตมาสีวีโน ก็สิเลโก้เจนยังสมาร์ทอดาแบบเชี่ยวบานเนี่ยสมาร์ทรู้สึกทอดาเย่ยี่ดีกูสิ่งยังต้องได้ทอดาเกณฑ์เย่จูบูสิ่งยังต้องได้อดีตยันเนี่ยทอดาเย่สัวมูริกูสิ่งยังเส้นทางวิชูนี่เนี่ยทอดาเกณฑ์เย่จูเจสูบูที่สินาเลบีโร่ทอดาเกี่ยงจูซานเนี่ยยาสับยาก็ ทอดาโก้ในเนื้อหมูยาด้วยนี่เบี้ยทาราโร่มิดาบาวิดาบาทอดาตาปะฮานายาทอดาตาปะฮานายาเย็นเนี่ยก็อโมงเดียทอดาเดียโก้เพชรในหมูยามิดาบาวิดาบาจูซีบอลลูลาเร่มิดาสิกุพเชเชียเมดูที่รู้ข้อเออเย็นเนี่ยทอดาพี่อ่อนลูกทามิดา มิตรเนี่ยเจเนียดอดาเปียงลัวแต่จะมาลูกก็นี่คือมามิตรปู่นี่ละสิบวันจะดูได้เช่นลูกชั้นอาเจนลูกจีบวันเจนลูกที่ลูกหามิวเนี่ยมาเจเนียก็มองเปียงอ๋อกูเย็นเนี่ยมามองไม่เสียงมิตรเดียวกูเย็นเนี่ยมาที่เสาอย่ามาลูกเปียงละเนาะมิตรปู่เย็นตุ้มยังด้วยดูเทนเนจ่าเลยมาหูกูเย็นเนี่ยก็มองเปียงอ๋อมิตรปวายาละเพี้ยด เช่นนี้ก็มองดีได้ไม่ท้าเนาะไม่ได้บอกลูกศิษย์ชนะเอเซชนะเรียนรู้สระยาลูกตั้งแต่ตอนเรียนจบนี่เป็นเช่นนี้ก็มองดีอ่ะก็เปลี่ยนมาไม่ครบตัวมาที่มาไม่ถึงเนาะเออเราไม่ได้เนี่ยมองเพียงมาไม่เพียงเว้นเนี่ยทำไม่สวยกูพูดเรื่องไม่ได้ไม่เที่ยวเนี่ยไม่ได้เพี้ยบ้าน รู้เดียวกูเข้มงวดเลยจริงๆไม่ได้ปวดเลยส่วนใหญ่ถ้าเราไม่เข้าใจกูยังเนี่ยก็สิ่งเดียวมูนี้อาเปียงลบพวยอาทิกาแต่จะมูไม่ได้ปวดวิเศษมันเหมือนกันนะนั่นลงตัวยามาง่ายเนี่ยมาอมูนี้อาสิ่งเดียดนะทางกูเป็นลมสิ่งเดียดมูนี้อาเลจันไม่ใช่อ๋อไม่ได้ปวดเอริมูนี้อาเขาเพี้ยชาวไม่ได้ปวด เออลูกไม่ได้บอกอะไรเลยสิแต่มาอาเปี๊ยไม่ได้จีมาเรื่องปกติอาเปี๊ยโตโย่ไปดูกูแบบเปี๊ยเปี๊ยที่ขันยังคนเราเชิญสอนเนี่ยสิโตโย่เนี่ยต้องเปลี่ยนนะสอนไม่ใช่หรอเนาะไม่ได้ขันได้กูไม่ได้เสียได้กูใครมาเย็นเนี่ยมาดีสั่งอะไรไปสิโตโย่เนี่ยสิสุระไม่ใช่หรอเออเราเปลี่ยนได้ดันดัตตาตมาสีวีโนกูสิกูสมาทาลู เนาะแต่ยันเนี่ยอันนี้เพราะว่ามาเด็กเส้นนี่เด็กปุ๊กกูอันนี้ปุ๊กกูมาเลยทอดาสามสิโลตามมาเดียวิมุตตาตาอามันกันตีบีพารีกูมันกันตีราโรทอดาสุรามะกงมูทอดาฮะที่บัวเดเมทอดาเย่เจดีกูเส้นยันเส้นนั่งจีทอดาเพลินดูเส้นตุยดูยองอาศีนั่งดูตุยเด็ดเม เนาะที่บ้านเองขายไหมตุยตู้ไหมองค์น้องตุยจบยังไหมมะกอกเนี่ยสักลูกนี้ทวนลาไหมดูระกายะมองงูขายไหม
Now so ma, come here now, draw that to the chain, do a chi, you so chi damme. Era, let me can draw that epity. The rare cajero, draw that, that the illusion, a yacharate. Draw that anything, a yachata. Eddie, a pity who sings in Senza, a mammy and beetle. Than ma tinya, mamma gang and tishy beetle. We moved at that, draw that early, looking toward a book. A man can meet at the Apuamiabi, Dodaga, Lumia Dore, Pokuye, Gene, Nelonea, Ubatanda, Ye Dore, Taja will blow her, say so on, low, low. Say so there, Muya, Roma, Mapsipu, Ubatanda, da, Tino. I need Hanaku, Tinye Dabi, Tinye Dabi, look to Solo Hippo. Edelu. Midabana Bwabi, Shinega Dota Akani, Pyakwa on Lotare Pokuha, Veroma Dota Mapsipude. That they what they napa be or Yokota, but he goes at it. Kota, Abdi Gosa, or Thingaman Sedi Tose, send us a little coup, Pure. Loga Luri a doin it. Turozenu a doiha long, Quebia Chana. Loga Luriga, good lad to check out in, Nachello call like that, Bianvido. No, good lad, Sella Lucia, Dude, Nasala, Boos, Hella Yama, Gosh, Line Lute. E. Gula said, I'm a seven gongkai, Luchao Lutin, no. That even she didn't go on Lutin, Luria. Shone Lutin, Ella Loga Ludari, a twee. Through all sin, through all yadi, a dweja of Baharons. That they what did not papi or your goatam, but he goes at it. Say so la, we don't go. Toda de G or hit say so la, the bogo go. Don't be ambino. Macamuhez or don't be and say so the bogo hare. Mula say so the bogo the boso dare. A dweya, dweya ma, no. Gogola say so, but my bogua go say so. Eddie go say so, load the bogu, go a tabby say so, Eddie do a bosore. Tell a solo report. Dodha go, Dodha ne, don't be a ne bogu, bovido or danjare. Dodha go, mid another, don't be a me, Dodha go, Dodha ne, don't be a notion, a longo or danjare. Tell a solo. Go down, upperty goes and all. Go say so, man, so low lad at Poco go. Mid up, Bwabido, Pyongyongi, Nina, Nepoco, hard. Thing a man said, Tosia. On I get it, sip way eat a cool, nine die like him up today. On I name up today. Erosenaji, Serelu, Pianceta, Catala, Serelu, Dikan Biro, Pyoma Biet, Nira, Catala. Sera go, Pian Sera, Luere Mola. Sera Lugo, Masevene, don't be a bee, a Puma Bien, Nina, Naga, Macape Bula. Ero, on Nanget, Sipuaji Veda. Gola Sera Bogo, Guamase, go, Dora, Trente Bogo, Gua, Dora, Matrapene. Yain, that's what Nina, ye heart. Think I must think I'm mapsa, Sipu. Think I must see deep tosia. Almo along can get a sipway to wego and nine dialayach him up today. True salute, no. Sipway to cook all night up today. Edda go, Damota Viro Chia. Good la Viro. Daughter try on loaded, go out, don't be a Viro, daughter Matrafu. No, Matrafene, daughter Matra on Koseku, and Naya on the lady Bugu had thing a man say, Tosia. Online get it, sip wage to cool, online have a look. On way at 2 years on, go with the Miami, said the boy. Dad and Lalus of Mahopo, go with daughter net. The say ye dine to her, look at a bugle wood. A coolo, but don't be a minute, online on. Nietzsche, blue juicy the lay.
Ubaina matha sarati adanotsa pratasa. Prantengupitwa nyat prantengupitan nyatawa. Yodato upatamati. Dudiyao ka dhoda de chiko. Sayi taintwa yaime neme launireka. Koga tutanama pshinire dhoda de yaya. Biko sinyin sinzalo. Kotham mayao am. Tati chiswa thabi. Meta mabye. Nyintaswa. Nilai chehaare. Tu dwe, ko dwe. Na ulong dwe. Kaunsi tate. Loya pepshate. Dhoda trante lu upyan dhoda trante shin. Abye abye ne na kaunga tui teswa lu. Nao so ma be sen yao taro. Ya so mu ju lu lu. Pyan lan ta cha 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 re sen yao taro le. เอริลุโมเวเนติขันไลเดซอโลชิยิงกูโกดอดาเจติลาโซเรปุกโกอะเลยาโซมูจูลนนาบะผิดตอมิมิโกไรงาเลต้งเปียนหมูบะโลดีด้วยจังยาโซมูตะคูช่องล้วยไลไหนเนปอเอราซอโลนะอูลงด้วยกองยูส่องเยเปียยอดเดอุเบนนายาวเซยเดปุกโกดอดาถั่วเดปุกโกดอดาถั่วเดปุกโกมะต้งเปียนเนเซคันยาเดปุกโก Sore na udaru ye. Atan, kaun juhu sredi piuchin ya yao de. Dhru sore. Na ulung de kaun ne. Dhru piyara. Ero hobo kwa usan lachi. Daham, yaswa vyati yano diya. Letri laina na yao. Josa ama. Loka luri yaro. Miao pira duwa le miyare. Makan ne. No? Maho makan ne. Sura miyo. Miao pira. Miao pira duwa le. Dro miyare. Ini lu macam siapa? Kuaku di senja senyian ni ni ame nyinte ichan so aku ye nega doa aku pide ya macam pide. Nampak ubenan tiga sandang tan ada nosa pradasa. Senam nyan di palodi si dhamata aku wida. Erelu, asyompi nalong ere sego cendongnya dugu de. Tama pengguri ka, lumai do tenyap sana, lu a do tenyal. Ola, loga ma asyompi doan lo sih, di kau lu caw, lu a. Ko biara dong, bama biama biara pu. So biro, kaya suca dati. Ma ro nyopi dah, beda. Nyopi de tu opsi lah. Erido. Ubenan tiga sandang tang ada nosa pratasa. Tumpian melukhenya dikhan biro nere pukuha. Ni yausalongye jenega dhoda deyago kuzapira ne durwe. Dhoda jitwa lalu si. Kinsa yoga de sore li. Kinsa yoga ma pibi di ma. Dhoda matrena lu tajya pyaja kuchachin di ma li. Ero. Dada wo tende sancho lai ta ha yoga ta ku wo kuza lai ta ne tutupe. Toto erilu loute poko wo lu miya su ka. Matita te poko, maimere poko. Alon chao achi re poko, kuselu sema matire poko lu. Lu a lu na apse. Tama poko riya tenya to lebe. Turo gauni garo te khe ko nyemya tu upse di ma piu cha le. Erop zaman tada sura, jahana semnya ku, biure biure mas seleka, lawa lawa lembici, tu lanyau tu tuare, niran sele, sele, abya mu abya bu tu tuare lanyau tuar nirame, erelu nirhe kajano, siapa yang nabi tumpya mu mesire kam, sele pungaji apa je lah, shopila. Shopila biro, tu korang ada tapi kan biro, tadana bawa mulai biang kan ni, shopila deka, tu korang gua terbaca lah, sejak tinye mu, cina ayala deka mah, tu korang ada tapi kan, di yana semnya, di Tikhanyeye Jho Chesu Rehu Kulu Shembya Lai Dho. Tuha
ธรรมะอดีตตะคู่ยาชิบิรยะหันผิดกูหยอกไปตู่ลุกขึ้นน่ะเนี่ยก็ต้องมามนชะลูกตะบี้ผิดคันอยู่กะตู่โกไรเตียะธรรมะจริงๆจุกก็อัธรเถอะไรโหลจิ้นฉันเนี่ยอาคามาพญามัตตะมะเทียะกะตู่สมะตะกาเปียวเลยสมะตะกาเปียวอภิเลตะคู่ไปเด้อเนาะอภิเลตะคู่ไปถ้าหา ဒီရန်နာတာတော့ကကြီးရဲ့ဒီလိုတွေးကြုံရတာမဟုတ်ဘူးဘုန်းကြီးတို့တွေတွေးကြုံရင်လည်းဒီဖြစ်စေပဲဖြစ်တယ်ပေါ့နော်ဒီတိုင်းနှလုံးသွင်းကြရမှာဖြစ်တယ်ဒီတိုင်းနှလုံးသွင်းပြီးထွက်ပေါက်ရှာပြီးတော့ကိုယ့်ရဲ့ဘဝမှာအာဟုတုတွေကလွတ်ရလွတ်ချောင်းကြိုးစားအထောက်တော့မြတ်စွာဘုရားတရားတော်ဆိုတာရှေးခေတ်ကတည်းကမှန်ပြီးတော့ဒီကနေ့ခေတ်ကျတော့ဒိတ်အောင်သွားတယ်လို့မရှိဘူးနော် ဖျားတရားတော်ဟာအစင်သာဝရမှတ်နေတဲ့ဆုံးမတရားတွေသာဖြစ်တယ်လူသားတွေရှိနေတဲ့မြန်ကလပ်ပါလုံးဒီတရားကခက်မမီတော့ပါဘူးလို့မရှိဘူးရသော်ဘုရားဟောတဲ့တရားအတိုင်းခဏိလိုက်တာခဏိကျင့်သုံးခဏိချမ်းသာဒုက္ခရမှာပဲဖြစ်တယ်ဘောဒါကြောင့်မို့ဘုန်းကြီးတဲ့ရှင်တွေကအမုန်းတရားတွေပြောက်ခင်းအောင်အခုလို့စင်ရှင်စင်စားနှလုံးသွင်းရမှာဖြစ်တယ်အဲ့ဒီနှလုံးသွင်းဤကို ยานะมะเทมยะกะตุตระเวกูเสร็จปิ๊ดแล้วซ้อมมาได้สกาเลยตาอุปปิสิติตะเสกอรมิ่นเยเรมามะจินัตตาดิผิดล่ะเนาะตุติยอกปอมมาดาตุเมียนเซ่ดาหมูกุ่ยเยเนกูก็มะจิมะนัตติผิดล่ะอุปปิสิสิอุปปิสิติตะเสกอรมิ่นเยเยเนมามะจินัตติ သောတာတရားဖြစ်ပေါ်လာပြီဆိုလို့ရှိရင်အဝိစ္စကကဆုပမံမြတ်စွာဘုရားဟောထားတဲ့ကကဆုပမတုတ်ဆုံးမဩဝါဒကိုမင်းစဉ်းစားလိုက်တတိယလိုက်ဆိုလိုတာเนาะကိုယ့်ရင်ထဲမှာဖြစ်နေလို့ရှိရင်မြတ်စွာဘုရားကဆုံးမခဲ့တဲ့အဆုံးအလေးကိုမင်းတတိယလိုက်ပါဟောပုရုဇဉ်နေပုဂ္ဂိုလ်တွေဆိုတာစိတ်ကိုမထိန်နိုင်ဘူးဆိုရင်ထိန်နိုင်အောင်ဘာကိုတတိယ ရှင်နေမှာစိတ်တိုလာတယ်ဒေါသဖြစ်လာပြီဆိုရင်ကကဆုပမတုတ်ကိုတတိယလို့ဆိုတာကကဆုပမတုတ်ကဘာလဲမြတ်စွာဘုရားကကဆဆိုတာဒီတတုံးတွေကိုဖြတ်တယ်လွှတ်ဟိုဘက်ဒီဘက်နှစ်ဖက်ငမန်းလွှတ်လို့လည်းခေါ်ကြတယ်ပေါ့တတုံးကြီးတွေခွဲတဲ့လွှတ်အဲ့ဒီလွှတ်ကြီးကိုကကဆလို့ခေါ်တယ် အဲ့ဒီလွှာကြီးနဲ့ဥပမာပေးပြီးတော့မြတ်စွာဘုရားဆုံးမထားတဲ့စကားလေးကဘာတော့ဆိုရင်မင်းကိုတဲ့ရန်သူတွေကချုပ်ကင်ထားပြီးတော့မင်းကိုမင်းရဲ့ခန္ဓာကိုယ်ကိုလွှတ်နဲ့တိုက်ဖြတ်တယ်ဆိုပါစို့အဲ့ဒါလို့လွှတ်နဲ့အတိုက်ခံရတာကိုမင်းသီးမခံပဲနဲ့ဒေါသဖြစ်မဲ့ဆိုလို့ရှိရင် 50,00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 0,
ก็แกสุปมาตกตังงากูยันดุฤาก็พั้นชุบพี่รอลั่วจีเนี่ยงาเยขณะกูไต่ผัดเนี่ยดอมมาเว้ยไต่ผัดแต่ปกูฤาง่าเยยันดุฤาเว้ยเมนูลงเนอ๋อเมนูตะนี้จายเนาะตีเสมเลยสุดะโทษะถั่วเตเสมิวไม่ใช่เด้อารมณ์ตีขันขึ้นลงพี่รอ ကိုယ့်အကိုစိတ်ထဲမှာနှလုံးသွင်းပြီးငါအရင်တော့ငါလောက်ခဲ့တဲ့အကုသိုလ်ကံဒီခံရတာပဲလို့တိခဏ်ချင်းခွင့်လွှတ်ခြင်းနဲ့ဒီလိုနေနိုင်ရမယ်လို့ဆိုခန္ဒီဝါရီစမှာခန္ဒီဝါရီယသိဟာလက်ဖြာရင်လည်းတိခဏ်လိုက်တာပဲလက်ရွက်ဖြာတာတိခဏ်နှာခေါင်းဖြာလက်တိခဏ်တိခဏ်လိုက်တာလုံးဝတော်တာမထွက်အောင်ဒါရဟန္တာမဟုတ်ဘူးနော်
Yana Mahoda down, go say go. Tika nice one, Jay may be, Tika nice one, she on Josana, solo. Jawu Jaleme, Christiane, by where am I party? Critoga, Critoga, Turo Gome, Tua. Critoga, Tutuberi will lose so much, also. Bengo Ludioga, Pala Chaloshi. Now, Bada Check or Toby like it. Bebe Ba, Yay, Yabe Ba, Toby like the Sura Sagashi. No? Elu, Taladika move for Yada Sakataku, no? Ero, Baya Talado, Ron and Dike had a long so warm. Gola, Baya Mesu, Tibe Baya, Nabe Ba, but Shakun be like this. Well, don't be a mirror, same Sura was soluble. A yankanahu, a tiga tama, mohu, nale yamaga, tibet bala yaya, hobe ba tobis, not a yaiba onu, I don't have chimney. Edelu solo ramaho. Tibekane, tikanaya me, lo solo rebono. Shaiche yaiba say, tikanai me, so tibet me which you are, pit. A good yes of yaya, so much a gajano. Loajine, type shut up, domabe. Same so, yeah, say so much, so you may not so much, Malaynaya, yaw day, look to the hot, no? Era, a cake, a cook, John Wabon, John Wabon, need to cook. Now, the car, Obi say, say, Rati, Dana, Poda, Mantu, Baman, Tara. Sahara, who chide, a con chide, no? Wadagain, Nagain, so chide. Again, he died at Sadia Dosaribuma. Do her rather than Madeva Busumane Sara. Eh, as I had on a Sajare เกษาဖြစ်စေတဲ့အစာအာဟာရတွေမရှောင်နိုင်မင်းနဲ့စားကြပြုကြအဲ့လိုဟာမျိုးတွေအေးဒါတွေကိုသတိထားပြီးတော့ရတတ္တနာမလိုက်ဖြစ်တဲ့ဆိုတော့ဟင်ညုံမုံဆိုတာမစားဘူးကိုရှိတဲ့တဘာဝအချိုလေးနဲ့တင်းတင်းနိုင်ရမယ်အေးဟင်ညုံမုံတတ်တဲ့လုံးစားလာတာဘာမှမဖြစ်ဘူးဆိုတော့တလက်ခုတ်ကြီးထဲစားရောဂါတွေဖြစ်ကြမတဲ့တော့ ສາມາຍຍໍຫະພິດລະເອີ້ລະຈົ່ງໃຈລູສາແດສໍລະບໍ່ພິດສີຢາກບໍ່ພະຍາອະເທດຊິອອງຈັ້ງມາບູສາແດອະລົ້ນລົ້ນແນອອງສາແດສຸດະນະລົງເຕນດຍາຊິຢາແມ່ໂຕຊຸດເອີ້ລະມາຍານະມະເທຍຍາຈີກະຕຸດະເວກູສົ່ງມາລະອຸປິດສີສີຣະຕີຕະນາຣັດຕະຕະນາກູໃຈດາ အပေါ်မှာစားခြင်းနဲ့တဏှာဖြစ်လာလို့ရှိရင်မြတ်စွာဘုရားဆုံးမထားတဲ့ပုဒ္ဒမန္တုပမတုတ်ကိုနှလုံးသွင်းလိုက်ပါပုဒ္ဒမန္တုပမတုတ်ဆိုတာဘာလဲပုံမြင်ကလေးတစ်ခုလို့မြတ်စွာဘုရားဟောတယ်။သာမိသာဖာ၃ယောက်ကလေးလေးကအငယ်လေးပဲရှိသေးတယ်။ရှင်ဝင်ထဲမှာထားတဲ့ကလေးလေးနဲ့ ကန္တရခရီးကြီးကိုဖြတ်ကြတယ်။လမ်းမှာရိတ်ခါတွေပြတ်သွားတယ်။ပြတ်သွားတဲ့အခါကျတော့ဇနီးမောင်နှံနှစ်ယောက်ဘလို့တိုင်မြင်ကြတော့ငါတို့စားတရားရိတ်ခါလည်းပြတ်သွားပြီ။ခရီးကလည်းအဝေးကြီးရှိသေးတယ်။အဲဒီတော့တို့အစာပြတ်ရင်ငတ်မယ်ဆိုလို့ရှိရင်သာမိတာဖတ်၃ယောက်လုံးသေမယ်။အဲ့တော့သာမိတာဖတ်၃ယောက်လုံးသေမယ်ဆိုတော့ကလေးဆိုတာနောက်တော့တို့ပြန်ရအောင်ပါပါ။ ที่ตาကလေးရဲ့အသားကိုရိတ်ခါလုတ်ပြီးတော့ထိုးစားကြရအောင်လို့နောက်ဆုံးမှာသဘောတူလိုက်ကြရှင်ဝင်တဲ့ကตาကလေးကိုတတ်ပြီးတော့စားကြเนาะအဲ့ဒါလေးနဲ့ကန္တရာခီးဖြတ်ဖို့အတွက်အပြတ်မသွားအောင်ကိုယ်သားလေးရဲ့အသားကိုစားပြီးတော့ဟိုဘက်သွားတာစားလိုက်ငိုလိုက်စားလိုက်ငိုလိုက်ပေါ့ မစားဘဲနေရင်၃ယောက်၃ယောက်တိမ်ပဲစားလို့ရှင်၂ယောက်အသက်ရှင်မယ်၁ယောက်ပဲတိမ်ပဲအဲဒီတော့ကန္တရာခရီးကြီးကိုသွားဖို့အင်အားရှိဖို့အတွက်သားလေးရဲ့အသားကိုစားပြီးတော့ကန္တရာလမ်းခရီးကုန်အောင်
ตัวแกจะได้ตรุตั้วจินเนี่ยลั่นขยี้ป้องหยอดตัวเอริมีบะนะบาหาตาลิเยอตาโหซ่าราหาเปียวโลซ่าราลาจ่ายโลซ่าราลาเตชาเส้นตาจีขยี้แกจีก็ลุนเหมี่ยวอยู่ด้วยสรเลยชีวะเจนเนี่ยซ่าราอ๋อไอ้อุบมาเนี่ยสอบอย่างฮอดแต่จังหวะลูกอตาซ่าบีสรุษิญพาลุซ่าราเนี่ยคู่เขตฤเนี่ยอตาตะคู่ซ่าบีสรุษิญจ่ายโลซ่าราญา ใจปีสรุษิญเนี่ยพระไม่เอาไหนมุลิพระไม่เอาไหนเนาะบาเพ็ดโซวัตถุจีฤทธิ์ဖြစ်ก่อนเนาะบ่อสีฤทธิ์หัวหน้าสุดีหน้าสุดวัตถุจีฤทธิ์ဖြစ်ပြီးတော့มาอสีชาราฤทธิ์หลุจักยันยอเนาะไอ้ฤทธิ์หลุไม่ဖြစ်อ๋อสะอะไรก็ไบรท์ออกอ่ะงาซ่าราหาบาด้วยซ่าราแลอัตถ์ရှင်หมดด้วยตาซ่าราဖြစ်တယ်เนาะอปูฤทธิ์ไม่ซ่าหู ငါခန္ဓာကိုယ်တလောက်ဆိုလုံလောက်ပြီးမစားတော့ဘူးဆိုပြီးတော့အဲ့ဒါလို့ကိုယ့်ကိုတားဆီးပြီးအသက်ရှင်ရုံအတွက်ဖန်ကစားတယ်ဆိုတဲ့အသည့်နဲ့စားမယ်အလုံးလုံးနိုင်ဖို့ငါစားတယ်ဆိုတဲ့အသည့်နဲ့စားမယ်ဆိုလို့ရှိရင်ခုနကမိဘနှစ်ပါးဟာတားကလေးရဲ့အသားကိုစားတာကြိုက်လို့စားတာမဟုတ်ဘူးပျော်ဖို့စားတာမဟုတ်ဘူးเนาะမျက်နှာလို့စားတာမဟုတ်ဘူးကန္တာရခရီးကြီးက ထွက်ခွာနိုင်အောင်အင်အားလေးအတန်းသင့်ရဖို့ရအတွက်စားကြတာဖြစ်တယ်။ဟောအဲ့ဒီပုံစံမျိုးနဲ့စားပါလို့ပြောတယ်။အဲ့တော့ပုဒ္ဒမန္တုပမာသားရဲ့အသားကိုစားတယ်ဆိုတဲ့ဥပမာကိုမြတ်စွာဘုရားကဟောကြားထားတဲ့အဆုံးအမထေသနာရှိတယ်။အဲ့ဒီထေသနာတိုင်းလိုက်နာပါဒါကိုနှလုံးသွင်းလိုက်ပါလို့ဆုံးမ သစေဓာဝတိစိတ်တန်တေကာမေတုစာဘဝေတုစာခိပ္ပံနိက္ခဏတတိယခိဋ္ဌာတံဝိယထုတ်ပတောနောက်ဆုံးဆုံးမတစ်ခုကနော်ဒေါသကိုဘယ်လိုထိမ့်မယ်ဆိုတာတစ်ခုရာသတဏှာကိုဘယ်လိုထိမ့်မယ်ဆိုတာတစ်ခုနော်ထိမ့်ပုံထိနည်းတွေဒေါသကိုထိမ့်မှုအတွက်ကကစုပမတုတ်ကိုနှလုံးသွင်းရာသတဏှာကိုထိမ့်မှုအတွက်ကြတော့ပုဒ္ဒမန္တုပမတုတ်ကိုနှလုံးသွင်း ဟုတ်ပြီကိုယ်စိတ်လေးဟာသစေဓာဝတိစိတ်တန်တေကာမေတုစာဘဝေတုစာကိုယ်စိတ်လေးဟာလွတ်ထားလိုက်တာနဲ့တပြိုင်နက်ကာမဂုဏ်အာယုန်တွေဘက်ကိုရောက်ရောက်သွားတယ်မျက်စိကမြင်ရတဲ့နှစ်သက်ဆရာအာယုန်ခံစားခြင်းနဲ့စိတ်တွေနာကသခြင်းနားထောင်ခြင်းနဲ့စိတ်တွေနော်နှာခေါင်းကအမွေးနံ့ကြိုက်တဲ့စိတ်တွေလျှာကအရသာ ခံစားခြင်းနဲ့စိတ်တွေအိမ်မှာသမင်းစားမကောင်းလို့ဘယ်ဆိုင်သွားလိုက်အောင်ပဲဝီသွားတဲ့စိတ်တွေနော်အဲ့ဒါလို့ရာသတဏ္ဍာကိုလွတ်ပေးထားတဲ့စိတ်မျိုးတွေပေါ်လာလို့ရှိရင်နဲ့ခိတ်ပံနိက္ခဏတတိယတတိထားလိုက်ပါတဲ့အဲ့ဒီစိတ်ကိုဖြောက်ပါနော်မြန်မြန်ကြီးဖြောက်လိုက်ပါတော့ဘာတော့တော့ဘာဖြစ်เสียအာယုန်တွေမြန်မြန်ကြီးဖြောက်လိုက်ဩငါအိမ်ချက်ထားတဲ့သမင်းလေးနဲ့ကျင်တတ်မယ်တော်
มีผู้จองในมาชื่อดาลิสาพี่รอผีใต้ไหนเนาะงะเกณฑ์ท่านแลไม่ตั้วเนี่ยอเกณฑ์นั้นนี่อโจนั้นนี่แลไม่ตั้วเนี่ยคนเนี่ยนี่กูดาลิสาเว้ยกงจาใส่เลยตะตาตั้วอ๋อไอ้เรื่องนี้นี่ไล่ไปอ่ะเด้ไข่ปั่นเนกขณะตติยาตริทาพี่รอกุเสยนี่กูญาญญีนึกกว่าไล่เด้บาเนี่ยอุปมาดูรอสุไข่ทาจังวิยะทุบปะตอง ไก่ถาถะสว่ากอสบ้าเข็นนี่สบ้าเข็นนี่นักเข็นจ้ามานัวได้กองหมดสั่นท้าเลยไอ้นี่นักเข็นจ้ามาชื่อเนี่ยเม็ดเนี่ยอ้าไม่ได้นัวบาลุดรู้สึกตุ๊ญญะสว่าเป็นกูตั๊วซาซาจินสาผู้จูซาเนี่ยกูน้าชื่อเนี่ยบดุมาบะไปเนี่ยเม็ดกูไม่ซาจินหูโหเป็ดติเบกอะเข็นเนี่ยก็ สภาพเป็นผู้ซ้วยซาจินซ้วยซาไล่ลูกสภาพปั่นရှင်ก็นี่ดิ่นดันตะขันเตชะเนาะเอ้อหลูนัวตะกองมากูซาลุยะได้เม็ดกูไม่ซาเว้เนี่ยโหเป็ดดิเป็ดสภาพเป็นผู้ตั้วซ้วยซาได้นัวซูမျိုးกูเด้ใช้เนี่ยพี่รอซ้มมาตะลูกูใส่เลยกูซ้มมาบาทีนี้เปล่าเนาะเอ้อ
Pacha tata. Kushi ralina jinnanene. Sakauna magauna tata. Dero madiru mo aini tani tre. No? Adeshi upyate. Eriluli jinnanay on gogo somalai baaru trupyola. Ero alu pyamadada matinyaga. Ti somataga madhya sakari ပြောကြခဲ့တာဖြစ်တယ်သူထံတပည့်ခံတဲ့သူ့ကိုဆဲတဲ့ပုံနာကြီးကိုလေတင်ငန်းကိုပြေးပြီးခုလိုဆုံးမစကားတွေကိုပြောဆိုခဲ့တာဖြစ်တယ်အဲ့ဒီအမတ်တရားစကားတွေဟာလက်တွေ့ကျင့်သုံးမှုအတွက်အမိတမသုံးဝင်လို့မိမိတို့ဘဝမှာဘဝလမ်းကြောင်းဖြောင်းတန်းမှုဓမ္မလမ်းကြောင်းအတိုင်းကျင့်ကြံကြိုးကိုအားထုတ်ခြင်းအပြင်ဘဝရဲ့အခက်အခဲတွေကိုကျော်လွှမ်းနိုင်မှာဖြစ်ပြီး ကောင်းကျိုးချမ်းသာရရနိုင်မှာဖြစ်ပါတယ်တရားချက်ခင်သူတော်စင်ပြိဋ္ဌာန်ပေါင်းတို့ယန္တာမထေမြတ်တို့ကိုယ်တိုင်ကျင့်သုံးသွားကြတယ်เนาะဓမ္မလမ်းကြောင်းအတိုင်းသူတွေလိုက်နာကျင့်သုံးကြရမှာဖြစ်တယ်လို့ကိုစီအသိဉာဏ်တရားရှေ့သွားထားတာကြိုးစားအားထုတ်နိုင်ကြပါစေကုန်သတည်း ชันนาจะบาสิชันนาจะบาสิตัตวะมะสวาตัตวะมะสวาปิยังกวาปิยังกวาชันนาจะบาสิชันนาจะบาสิมิตรายีจังมิตรายีจังตองกาภังตองกาภังเอ็งจังจะบาสิ เมตตายีจังเมตตายีจังองค์กาภังองค์กาภังเอ็งจังจะบาสิเอ็งจังจะบาสิเตชิจัมมาเตชิจัมมาสิฉันนาสิฉันนาโลยะสันดะปิบาสิโลยะสันดะปิบาสิเตชิจัมมาเตชิจัมมาสิฉันนา โลยะสันดะปิบาสิโลยะสันดะปิบาสิโหลันตังทุกขปิงเกสะมิตรปุญญิงตุติงเกมะมโนตระติตะวิตังปวายันตุตุกันนะกะมิตรปุญญิงตุติงเกมะสุปังปุอะมิตรตะหุยอมยุปะวินวิลัมมินิยองยิเสยุปองสงยะอะเจญะ ตะเวนจึงแม้อุตตงนงสมญาสวาตัตตวะโดยมโนตระติเพียงเพียงผู้สิ้นเอจีลินติเยสินปิติ้นสิ่งณโลดิหุโดยไอญีอตวินัยทุกขเป็นกะสาสินทาวระเอญะจิตาตายาปวนลั้นฉันทาทุกขะดิหุโดกุมุตระจาบันโนติพลันตวันตะสวยมิวมงลุลิยะจีนุเวจงผู้ป่วยญะกุนติภิเว ตุกันนกาเลียงเลเตยอเสติญปัญปิติริหุโตยะนันโนติปวายันตุก้องสวะมะตุยใจไหลล้วยหนีจะบาสิกงตะดี